देखिबा परवर्ती खबर। आज बिग बी अमिताभ बच्चन को मिलिब दादा साहेब फाल्के सम्मान। हिंदी सिनेमार सबुठ बड़ सम्मान पाथ्वर अमिताभ फैन को भितरे नाही नथिबा उत्साह। सूचना एवं प्रसारण मंत्रालय तरफ बिग बी को ही सम्मान रे सम्मानित करा। केन्द्रमंत्री प्रकाश जावड़ेकर सम्मान रे सम्मानित करिवे। एहा पूर्वरु गत 23 तारीख रे जातीय चलचित्र पुरस्कार उत्सव रे सम्मानित करा जाय थांता, किंतु अस्वस्थता कारणरु से जाय पारि नथिले। एने गत 23 तारीख रे घोषणा करा जायथिला। एबे देखिबा परवर्ती खबर। नाबालिका भौणी को बळि देला बड़ भाई, एमिती अभियोग करी बलांगीर जिला साले बटर गांव लोके सिंधिकला थाना घेराव करी। तंत्र साधन पई 12 वर्षीय भौणी जननी को शोभावन रणा बळि देइथवा गांव लोके अभियोग आनी। एसहित अभियुक्त शोभावन को पुलिस जिम्मा देइछंती। शोभावन को अटक रखी सिंधिकला पुलिस घटनार तदंत चलाइछि। गांव लोकंकर कहिबा कथा गत 24 तारीख दिन जननी को तार बड़ भाई शोभावन साइकिल बसई घर नेइथिला। एहा परे जननी को खोजाखोजी करा जायथिला। पूर्वरु शोभावन निजर मामुंकर नाबालक पुओ को बळि देइथवा अभियोग रे जेल जायथिला। 2 मास तळे जेल रु से मुकुलीथिला। तेणु पुणि थरे तंत्र साधन पई शोभावन जननी को हत्या कर देइथिबा लोके कहिछंती। सेबडे जननी रो एपर्यंत संधान मिली नाही, से जीवित ना मृत ता भी स्पष्ट होई नाही। घटनार तदंत चलाइछि पुलिस। ଆଉ ସେ ଅଭିଯୋଗକୁ ଆଧାର କରିକିରି ସେମାନେ ଆସିଥିଲେ ଯେ ତାକୁ ପୋଲିସ ଛାଡ଼ିଦେଲା କାହିଁକି ବୋଲିକିରି ତାଙ୍କୁ କନଭିନ୍ସ କରାଗଲା ଯେ ପୋଲିସ ଆକ୍ଚୁଆଲି ତାକୁ ଚାର୍ଜସିଟ୍ କରିକିରି କୋର୍ଟକୁ ପଠାଇଥିଲା ଆଣ୍ଡ ସି ୱାଜ୍ ଇନସାଇଡ଼ ଦି ଜେଲ୍। କିନ୍ତୁ ଅନରେବଲ୍ ହାଇକୋର୍ଟଙ୍କର ଆଦେଶ ବଳରେ ସିଏ ଆସିଛି। ଆସିଲା ପରେ ଟେମ୍ପୋରାରିଲି, ତାପରେ କେସ୍ ଟ୍ରାଏଲ୍ ଚାଲିଲା ପରେ ଯଦି କନଭିକ୍ସନ୍ ହେବ ହି ୱିଲ୍ ବି ପୁଟ୍ ଇନସାଇଡ଼ ଦି ଜେଲ୍ ଟିଲ୍ ଏଣ୍ଡ। ତାଙ୍କୁ କନଭିନ୍ସ କରାଗଲା। କରାହେଲା ପରେ ଏଇ ଯେଉଁ ଝିଅ ମିସିଂ ହେଇଛି ଏହାର ମଧ୍ୟ ତଦନ୍ତ ଚାଲି ରହିଛି। ଗୋଟେ କେସ୍ ହେଇଛି ଆମର 158/2019 ଅଣ୍ଡର ସେକ୍ସନ୍ 363 ଗୋଟେ କେସ୍ ହେଇଛି। କେସ୍ ହେଲାର ତଦନ୍ତ କଲା ପରେ ଯଦି ସେ ଝିଅ ଇନ୍ ଲାଇଫ୍ ମିଳିବ ତ ଭଲ କଥା, ଯେ ଫର୍ଦର ଫଲୋ ଅପ୍ ଆକ୍ସନ୍ ନିଆହେବ। ସେଇଟା ଗୋଟେ ବହୁତ ଦୁଃଖ କଥା ଯେ ଆଜିକା ଦିନରେ ଆମେ ବଳି ଭଳିଆ ଗୋଟେ ପ୍ରଥାକୁ ବିଶ୍ୱାସ କରୁଛେ, ଆଉ ସେଇଟା ପୁଣି ନିଜ ଫ୍ୟାମିଲି ଭିତରେ ନିଜ ଭାଇ ଭଉଣୀକୁ ବଳି ଦଉଛେ। ଆଠୁ ବୋଲିକି ମାନେ ଲଜ୍ଜାଜନକ ଘଟଣା ଆଉ କିଛି ଆଠୁ ନାହିଁ। ନିଶ୍ଚିତ ଭାବରେ ମାନେ ଏଇଭଳିଆ ଲୋକଙ୍କୁ କୋଉଠି ନା କୋଉଠି ମାନେ ଆଇନର ଫାଙ୍କରେ ଯଦି ସେ ଆଉ ଥରେ ବଳି ମାନେ ଆଟେମ୍ପ୍ଟ ନେଇକି ଜେଲ ଯାଇକି ପୁଣି ବାହାରିକି ଆସିକି ନିଜର ଛୋଟ ଭଉଣୀକୁ ବଳି ଦବାକୁ ଚେଷ୍ଟା କରୁଛି, ଏଇଭଳିଆ ଲୋକଙ୍କୁ ମାନେ ଆଇନର ଫାଙ୍କରେ ଏମାନେ କୋଠି ନା କୋଠି ଖସି ଯାଉଛନ୍ତି। ଏବଂ ଏମାନଙ୍କୁ ମୋତେ ହିଁ ଆମକୁ ସେତିକି ଷ୍ଟ୍ରଙ୍ଗ ଇନଭେଷ୍ଟିଗେସନ ଦରକାର ଏବଂ ଷ୍ଟ୍ରଙ୍ଗ ପ୍ରୁଫ ଆମକୁ ରଖିବା ଦରକାର ଯେଉଁଥିପାଇଁ ଏମାନେ ଖସିବା। କାହିଁକି ଏଇଟା ଗୋଟେ ଇକ୍ୱିଭାଲେଣ୍ଟ ଟୁ ମର୍ଡର, ଗୋଟେ ଛୋଟ ପିଲାକୁ ଏଇଟା ମର୍ଡର। ଆଉ ବଳି ଭଳିଆ ପ୍ରଥା ଆଜି ଦିନରେ ଆଉ ସେମାନେ ଯଦି ଆଇନରୁ ଖସିଯିବେ ତାହେଲେ ଆଉ ଯୋଉ ଲୋକମାନେ ବି ଏମିତି କିଛି ମାଇଣ୍ଡସେଟ ର ଲୋକ ଅଛନ୍ତି ସେମାନଙ୍କର ନିଶ୍ଚିତ ଭାବରେ ସାହସ ବଢିଯିବ। ଦୁର୍ଘଟଣା ପରେ କ୍ଷତିପୂରଣ